መርሐባ ብኩም። እት ቀበት ዐድ ወትካርጅ ለህሌኩም ሓይሳም ሙተቅብላትና፣ ለእግል ዮም ዱሉይ ለህለ አክባር አዜ እግል ንቀድም እግልኩም ቱ። ከሰልፍ ለዐባይ ርእሱ። ርኢስ ኢሳያስ አፈወርቂ ፍንቱይ ወፍድ ርኢስ ፑቲን ትከበተ። ውዛረት ሐርስ እብ ሰበት ወጅብ ዘርእ መሕበር ጎማት ወዴት። ሐረስቶት እግል መከለት ዘርእ ሽንራይ ወጅብ ተዐወተው። ቃእድ ቅዋት አምን አፍጋኒስታን ዲብ ቀንደሃር ቀተለ። ሓምሳይ ዋዕላ ድወል አስያን ዲብ ሲንጋፖር ገብአ። ሩስያ እት ረአሰ ህጁም ነወዊ ለወዴ ከጥወት ልትሰአት ክምሰልቱ ተሐዝር። ከገድም ሓይሳም ሙተቅብላትና ለእሉ ቀደምነ እግልኩም ርእስ አክባር ቱ ለዐለ፣ አዜ እተ ተፋሲሉ እግል ንእቴ ቱ። ርኢስ ኢሳያስ አፈወርቂ፣ ናይብ ወዚር ካርጅየት ፈደሬሽን ሩስያ ወፍንቱይ ወፍድ ርኢስ ፑቲን፣ ዲብ መንጠቀት ምግባይ ምፍጋር ጸሓይ ሚካኤል ቦግዳኖቭ ዮም 19 ኦክቶበር ሐቆ ድህር እት መብነ ሀገር እንደ ትከበተ ህድገ ምስሉ። እተ ልቃእ ርኢስ ኢሳያስ፣ ዕላቀት ኤረትርያ ወሩስያ ዲብ ኩሉ መጃላት እበ ትገብእ መዓውነት እግል ልትደቀብ እብ ጀህት ኤረትርያ ለሀለ መዳላይ አከደ። ርኢስ ኢሳያስ እንደ አትለ፣ ሩስያ እግል እለ ዲብ ቀር አፍሪቅያ ማጸት ለህሌት ዐቦት ሰላም ወመዓውነት እንደ ፈሀመት፣ ዶራ ዲብ እቅትሳድ እለ መንጠቀት እግል ተአዚድ እግል ትክደም ትላከ። ናይብ ወዚር ካርጅየት ፈደሬሽን ሩስያ ሚካኤል ቦግዳኖቭ፣ ዐዱ ለኤረትርያ ወብዕዳት ድወል ቀር አፍሪቅያ ለነስአያሀ መባደረት ባትከት ወቀራር ሰላም ወመናበረት ሽዑብ ለበድል ምስዳራት ክም ትበሰጠት እቡ ወተእይዱ እንደ ሸርሐ፣ ምስል ድወል ቀር አፍሪቅያ እብ ዓመት ምስል ኤረትርያ ህይ ፍንቲት ዲብ ተጃረት ውክሰት ረአስማል ዕላቀተ እግል ተዓበ ዱሊት ክምሰል ተአከደ። እተ ልቃእ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ ወሙዲር ዲብ መክተብ ርኢስ አሰይድ አሚን ሐሰን፣ እብ ጀህት ፈደሬሽን ሩስያ ህዬ ሰፊርለ ዐድ ዲብ ኤረትርያ ሚስተር አዚም የራማክዶቭ፣ ዲብ ውዛረት ካርጅየት ናይብ ወዚር ፈርዕ አፍሪቅያ ኦለግ ኦዛሮቭ ወብዕዳም ሓድራም ዐለው። ውዛረት ሐርስ ዲብ ስታት አዋጅ ዘርእ ለልህድግ መሕበር ጎማት ዲብ ዮም 18 ወ19 ኦክቶበር ዲብ አስመረ ወዴት። እሊ ዲብ ሰነት 2002 ለፈግረ ምን ዐገል ሐርስ ለትበገሰ እግል ህድግ ለትቀደመ ስታት አዋጅ ዘርእ እብ ወድ ዛምቢያ ላቱ ዶክተር ፍራንቼስኮ ሚቲ ለትመረሐ ዲብ ገብእ ምን ኩሉ እዳራት አቃሊም ወጀሀት ሕኩመት ለመጽአው ሰብ መቅደረት ዘርእ ሻረከው ዲቡ። ዲብ ውዛረት ሐርስ ሙዲር ዓም ፈርዕ ክዳማት ቀዋኒን ወመራቀበት አሰይድ ተክለአብ ምስግና ዲብ አስመዐ ከሊመት፣ በርከት እተይ ሐርስ ዲብ ዘርእ ወጂብ ወትርበት ርሽድት ክምሰል ልተንከብ ሀለዮት አዋጅ ዘርእ ህዬ እትሊ መጃል እሊ አሳሲ ክምሰልቱ እንደ ሐበረ፣ ዘርእ ወጂብ መራቀበት እግል ትግበእ ቱ፣ ሰዳየት ቃኑን እግል ተህሌ ክምሰል ወጅብ ሸርሐ። እት ሰነት 2005 ስታት ቃኑን እንደ ትዳለ ተቅይም ጋብእ እቱ ክምሰል ዐለ እንደ ሐበረ አሰይድ ተክለአብ፣ መአሰሰት ብሑስ ሐርስ ሐልሐሌ ዘርእ ወጂብ ወብቁዕ ናይ እክል ወሐምሌ እግል ትጠውር ዲብ ካድም ክምሰል ህሌት፣ ክም ፍገሪቱ ህዬ ሽንራይ ወሽዒር ለብእቱ 40 ዘርእ ወጂብ ክምሰል ጠወራ ወመጃምዕ እግለ ትነዘመው ሐረስቶት እንደ ተሀየባ ልትባዛሕ ክም ሀለ እንደ ሸርሐ፣ ለተትናይት ፍገሪት ክምሰል ትረከበት ምኑ አፍሀመ። ሙሽተርከት ዲብ መጃምዕ እንደ ትካፈለው፣ ዲብ 20 ማደት ለከምክም ስታት አዋጅ ዘርእ ህድግ ሐቆ ወደው፣ እግል ልስኔ ቡ እተ ቤለው ማዳት አፍካር ወአረእ ሀበው። እት ደንጎበ ህዬ፣ እብ አሳስ አረእ ወአፍካር ሙሽተርከት ለስታት አዋጅ ናይ ደንጎበ ሸክሉ ክምሰል ጣብጠ፣ እግል ልሳደቅ እቱ ዲበ ከስሶም ጀሀት ክምሰል ልትቀደም ትሸርሐ። ስታት አዋጅ ዘርእ እት አፍረዮት ዘርእ ብቁዕ እግል ልሽቀው፣ እመ እግል ልሸቁ ለለሐዙ ኬሰት ረአስማል እግል ለአትናይት ወዲብ ዘርእ ለትትሐሰር ጀሀት ዲብ ወራታ እግል ትሻርክ አርድየት ለለጠፍሕ ወአህምየት ዐባይ ክምሰል ቡ ዲብ መእተይ ናይለ ወሲቀት ክቱብ ህላ። ዲብ ምዴርየት እምነ ሐይሊ ሐረስቶት እግር መኸል እበ ተሀየበዮም ደርስ ወአትፋዝዖት እንደ ትናየተው፣ ለጀረበው ዘርእ ሽንራይ ወጂብ ዲብ ደረጀት ሰኔት ክምሰል በጽሐ ሐበረው። ዲብ መርከዝ ብሑስ ሐርስ ሐልሐለ ውቁል ባሕስ አስንዮት ዘርእ አሰይድ ንጉሴ አብርሃ፣ እግል ኤሬና ዲብ ሀበየ ሐብሬ፣ ለመአሰሰት ዲበ ሐልፈት ሰነት ሲድረ ለልትበህል ዘሪእ ሽንራይ ወጂብ ውዙዕ ክምሰል ዐለ፣ ዮም ዓመትመ እግል 135 ሐረስታይ እንደ ተሀየበ፣ ዲብ 38 ሄክታር ዝሩእ ክም ሀለ ሸርሐ። ሙዲር ምዴርየት እምነ ሐይለ አሰይድ አብርሃም መኮነን እብ ጀህቱ፣ እተይ ሐረስቶት እግል ልዚድ ወለስኔ ውዛረት ሐርስ ትወድዩ ለህሌት ጅህድ ፍገሪት ትረከብ ምኑ ክምሰል ህሌት እንደ ሐበረ፣ መትነፋዕ ዘርእ ወጂብ እግል ልፍያሕ አትፋቀደ። መስኡል ፈርዕ ሐርስ ወእርድ አቅሊም ግብለት አሰይድ የማነ አባይ ህዬ፣ ዘርእ ወጂብ እምበል ካድም ሐረስታይ ለልትሐዜ እተይ እግል ለሀብ ሰበት ኢቀድር፣ ሐረስቶት ግርሆም እብ ዋጅብ እግል ለአዳሉ መታብዐት እግል ሊደው ትፋነ። መትበራዕ ደም ዲብ መንገፎ አርወሓት ለቡ ቱ ዶር ዐቢ ሰበት ቱ፣ ዲብ ሙጅተማዕ ክምሰል ዓዳት እግል ልስበቅ ለቡ ውዳይ ስን ክምሰልቱ፣ ዲብ ባንከት ደም ወጠን መስኡል አትፋዝዖት ወሐብሬ አሰይድ መሐሪ አብርሃም ሐበረ። እግል አንፋር መክተብ መርከዝ እዳረት አቅሊም ምግብ ዲበ ገብአ መትበራዕ ደም እብ ዓመት እብ ምራድ ለገብእ ህዬ ፍንቲት ለከስስ አትፋዝዖት አሰይድ መሐሪ፣ እበ ገብእ ለሀለ ወራታት ለተትናይት ፍገሪት ትትረከብ ምንመ ህሌት፣ ዲበ ትትሐዘ ደረጀት እግል ልትባጻሕ ጅህድ ሕበር ክምሰል ለአትሐዘ አብርሀ። ርዘቆ ጽበጥ ባንከት ደም ክሎም አንፋር ሙጅተማዕ ለከስስ ክምሰልቱ እንደ ሸርሐው አሰይድ መሓሪ፣ ዲብ ክሉ ወጠን ለሀላ መአሰሳት ዓፍየት ክል ሰነት ለጠለባሁ ቅያስ ደም ምን 12 አስክ 15 እልፍ ዩኒት ሰበት ቱ፣ ለጾር ዲብ ሰብ ምራድ ሌጣ ለልትከረ ክምሰል ኢኮን አፍሀመ። እት እዳረት አቅሊም ምግብ መስኡል ፈርዕ ፐርሰነል አሰይድ አለምሰገድ ጸሃዬ ዲብ ሀበዩ ረአይ፣ እዳረት አቅሊም ምግብ በራምጃት ባንከት ደም እግል ልትዐወት እበ ትደቀበት ገበይ ክምሰል ከድም አከደ። እተ አትፋዝዖት ለሻረከው ሸቀለ እብ ጀህቶም፣ እበ ገብአ እግሎም አትፋዝዖት ለሀደፍ ሰበት ፈሀመው፣ ደም እንደ ትባረዐው አርወሓት እግል ለአንግፎ ክምሰል ትናየተው ሸርሐው። እግል አንፋር ነባት ወነዳፈት አቅሊም ምግብመ ሕድ ለመስል አትፋዝዖት ክምሰል ገብአ ወኪል ኤሪና ሐበረ። እት አቅሊም ቅብለት በሐር ቀያሕ ምን ሰነት 2009 ለአንበታ በርናመጅ መዕያ ለአሰሳ ነዳፈት ድዋር ዲብ አከዶት ደማነት ዓፍየት መዋጥኒን ዶር ዐቢ ትቀድም ክምሰል ህሌት ፈርዕ ውዛረት ዓፍየት ለአቅሊም ሐበረት። እተ ፈርዕ መስኡል ውሕደት ነዳፈት ድዋር አሰይድ ሐጎስ ሚልክያስ እግል ኤሪና እተ ሀበየ ሐብሬ፣ ዲበ ሐልፈያ ሰኖታት እብ ሰበት ነቃስ ነዳፈት ድዋር ለመጽአ ሕማማት እግል ልትከረሕ ለሰርገለት ወራት ለተደምዕ ክምሰል ዐለት እንደ ሸርሐ፣ እባ ፊያሐት ገበይ እግል ተአተላሌ ክምሰልቱ አብርሀ። እተ አቅሊም ምን ለህለያ ደገጊት እስክ 50 ምን ምእት ምስተርሓት እንደ ሸቀያ፣ ነዳፈት ድዋረን ክምሰል ሐፍዘያ ወዓፍየተን ዲብ አድመኖት ዶረን ክምሰል ቀድመ ህለያ እንደ ሐበረ፣ ዲበ ተርፈያ ደገጊት ሕድ ለመስል ወራታት እንደ ትሰርገለ፣ ውዛረት ዓፍየት ምስል ሰብ ሽርከተ እበ ተስትል ትከድም ክምሰል ህሌ ሸርሐ። እት ደንጎባ፣ አሰይድ ሐጎስ ዓያን ማይ እብ ዋጅብ ወመትደጋግ መታብዐት እግል ትግበእ እቱ እንደ አትፋቀደ፣ እግል ሰርገለ በርናመጅ ዓይላት ወእዳራት እብ ፈዛዐት እግል ልሻርኮ ተሐሰበ። ገዲም ምናድል ካፕቴን እድሪስ መሐመድ ዐሊ ዲብ ዮም 18 ኦክቶበር እብ አመታ ኢተአመረት ሕማም ዲብ 55 ሰነት ዕምሩ አስተሽሀደ። ዓዳት ቀብሩ ህዬ ዮም 19 ኦክቶበር ዲብ መቅበረት ሹሀዳ ከረን ገብአት። ሰነት 1975 ዲብ ቅዋት ሸዕብየ ተሕሪር ኤሪትርየ ለአልተሐቀ ገዲም ምናድል እድሪስ ዲብ አምጽኦት ሕርየት ወሕሽመት ስያደት ዲብላ ትፈናተያ ውሕዳት ዴሽ ቅታል ዋጅብ ወጠኑ ለአትመመ ወአስክ ደረጀት ሜርሓይ ብርጌድ ለናደለ ወለመርሐ ምሔርባይ ቱ። ገዲም ምናድል ካፕቴን እድሪስ መሐመድ ዐሊ በዐል ፈራዕ ወአርበዕ ዋልድ ቱ። ውዛረት ድፋዕ እብ እስትሽሃድ ገዲም ምናድል እድሪስ መሐመድ ዐሊ ሐዘና ትሸሬሕ፣ እግል ዓይለቱ፣ ፈተቹ ወመልህያሙ ኤማን ወሰብር ተምኔት። ሓይሳም ሙተቅብለትነ፣ እሊ ለእሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ውቁል ቃእድ ቅዋት አምን ሕኩመት አፍጋኒስታን ዲብ ግብለት አቅሊም ቀንደሃር ጀነራል ዐብዱረዛቅ ዲብ ዮም 18 ኦክቶበር ትቀተለ። ለመስኡል ሀይአት አምን ምስል ውቁል ቃእድ ናይላ ዲብ አፍጋኒስታን ፍሩር ለህለ ዴሽ ድወል ምውዳቅ ጸሓይ አምሪኪ ጀነራል ስኮት ሚለር ሐቆለ ወደዩ ልቃእ፣ እት ዐቅቢት ምነ ፍሩራም ለዐለው አንፋር ቦሊስ እበ ትለከፈ እቱ ጥለግ ትቀተለ። እሊ ጣሊባን መስኡልየቱ ለረፍዐ ህጁም፣ ምስለ ዲበ ሐልፈያ ሰለስ አምዕል ዲብ መጃግራይ ሕርያን ምጅልስ አፍጋኒስታን ለገብአ ህጁም እንደ ትወሰከ፣ ዲበ ዐድ ለጸንሐ መሻክል አምን እግል ኢልትከየለም ፈርሀት ብዝሓም ጀሀት ህሌት። እሊ ህጁማት እሊ፣ ዲብ ፈጅር 20 ኦክቶበር፣ እግል ልግበእ ኢቱን ለሀለ ሕርያን ምጅልስ አፍጋኒስታን ተእሲር ክምሰል ለህለ እግሉ ልትሀደግ ሀለ። እብ ቀትል ናይ እሊ ድድ ጣሊባን ወብዕዳም ሱላሓም ገብእ ለሀለ ደጊሽ ዶር ዐቢ ክምሰል ዐለ እሉ ለልትሀደግ ቃእድ ቅዋት አምን አፍጋኒስታን ሐዘኑ ለሸርሐ ርኢስ አሽረፍ ቀኒ፣ መዋጥኒን እበ ህጁም እንደ ፈርሆ ምን ሰወቶት እግል ኢልትረፎ ትላከ። ጣሊባን ለህጁም ጀነራል ስኮት ሚለር ለአማማ ክምሰል ዐለ እንደ ሸርሐ፣ እትሊ ወክድ እሊ እንደ ትበገሰ ስኤት ለሀበ ህድግ ፍንጌ አምሪከ ወስለ ሐሽም እግል ለዐንቅፍ ክምሰል ቀድር ልትሸረሕ ሀለ። ሲንጋፖር ምን ዮም 16 እስክ 18 ኦክቶበር ዲባ ገብእ ለህላ ሓምሳይ ዋዕላ ውዘራእ ድፋዕ አንፋር ድወል አስያን እግል ሻርኮ ዲባ ዐድ ለህለው ውዘራእ ድፋዕ ቻይና ወአምሪካ መጦርላ ዋዕላ እንደ አመሐበረው ክምሰል ሀድገው ትሸርሐ። ወዚር ድፋዕ ቻይና ጀነራል ወይ ፈንግ ወናይ አምሪካ ታንጃሁ ጄምስ ማስቲን ዲብ ልቃኦም ዕላቀት ዐስከርየት እግል አትሃድኦትላ ዲባ መጃል ትጃረት ክሉቅ ለሀላ ኢመፋሀማት እግል ትንፋዕ ወደማነት ሕድ እግል ትዚድ እግል ክደሞት አተፈገው። ወዚር ኻርጅየት ቻይና፣ መብዳእ ዐዱ ዲብ አሳስ ዐዋምድ ቀድየት ጀዚረት ታይዋን ወግብለት በሐር ቻይና ወዐዱ እንደ ዋደሐ፣ ቅዋት ድፋዕ ቻይና ስያደት ወውሕደት ዐዶም እግል ለአክዶ መቅደረት ካፍየት ክምሰል ቦም ሸርሐ። ካትብ ድፋዕ አምሪካ ጄምስ ማቲስ እብ ጀህቱ፣ ፍንጌ አምሪካ ወቻይና እስክ እለ ሐል ለኢረክበ ፈርግ ክም ሀለ እንደ ሐበረ፣ ፈርግ በህለት ላኪን ደግሽ በህለት ክምሰል ኢኮን፣ ጅግረ በህለት ህዬ መትዐካራር ክምሰል ኢኮን አፍሀመ። እዳረት ርኢስ ትራምፕ፣ ቻይና ምን ሩስያ እበ ወዴቱ ዝበ ስላሓት ማንዕ እንደ ቀረረት እተ፣ እት እምባተት ናይ እሊ ወርሕ ፍንጌ ውዛራእ ድፋዕ ክልኤ ለደውለት እግል ልግበእ ኢቱን ለዐለ ዋዕላ ክምሰል አብጠረዩ ልትዘከር። ቻይና ለማንዕ እግል ትርፋዕ እንደ ትላኬት በሊስ ክም ተህይብ እቱ ተሐዝር ጸንሐት ተ። እት ሩስያ ለገብአ ልግበእ ህጁም ነወዊ ለወዴ ክሉ ረእሱ እግል እስረት ክምሰልቱ፣ ምናተ ዲበ ገብአት ትግበእ ሓለት ሩስያ ናይ ሰልፍ ህጁም ክምሰል ኢትወዴ ርኢስ ቭላድሚር ፑቲን ዲብ ዮም 18 ኦክቶበር ሐዘረ። ርኢስ ፑቲን እለ ሸርሐ፣ እሊ ለህይብ ለህለ ሕልፍ ቅብለት አትላንቲክ ኔቶ ዲበ ትመጽእ ሳምን ሐቆ ካቲመ ሐርብ ብሩድ ለዐበ ክምሰልቱ ለትሀደጋ ተድሪብ ዐስከሪ እግል ሊዴ ልዳሌ ክም ሀለ እተ ልሸረሕ እተ ሀለ ኢነት ቱ። ህቱ ዲበ ሐልፈ ወርሕ ማርስ ዲበ አስመዐ ከሊመት፣ ዐዱ ዲብላ ገብአ ክፋል ዐለም እግል ለህለ ሀደፍ እግል ልጽበጥ ለቀድር አስልሐት ነወዊ ጥውርት ክምሰል ኢህሌት ልሸርሕ ሀለ። እብለ ህዬ፣ ሕልፍ ቅብለት አትላንቲክ ኔቶ ዲብ ድዋራት በህለት ዲብ ድዋራት ሩስያ ወድዩ ለህላ ፊራር ዐስከርየት ወአምሪካ ተአትፈርሩ ለህሌት ሕገም ሚሳይል ጥውር ተርጀመት ክምሰል አለቡ ርኢስ ፑቲን እፍሁም ሀላ። ሩስያ ዲበ ሐልፈ ወርሕ ሴፕተምበር ዲበ ሐልፈ 40 ሰነት ምነ ወዴቱ ለትፈንተ ጀርበ አስልሐት ጥውር ወተድሪብ ዐስከሪ ክምሰል ወዴት ልትዘከር። ሐይሰ ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወኸረጅ ዲብ ልታም ሀለ። አዜ ምስል አብዕድ በራምጅና።